རོང་ཆོས་བརྒྱུད་དེ། ད་སྤྱིར་ན་ད་ལ་དྭགས་སྒང་པོ་ད་དེའི་ནང་ནས་ང་དང་དེ་ནས་ཅིག་རོང་ཆོས་བརྒྱུད་དེ། དེ་ནས་མ་འོངས་པའི་ད་འདུན་མ་དེ་ནས་དེ་རིང་སང་དེ་ནས་ལོ་50ཡ། ཉུང་ཅེ་ན་ལོ་50ད་དེ་མང་པོ་ཞིག་བྱས་ན་དེ་ནས་ལོ་100་200ཞིག་གི་དེ་ནས་མ་འོངས་པ་ཡོང་ཆ་ཅན་ཅིག་ག་ཡོད་ལོ་ཀུན་ལ་དེ་ཀུན་ལ་ང་ཞིག་དེ་ནས་དམིགས་ཡུལ་ཨམ་ད་མ་འོངས་པའི་འདུན་མ་ཆེན་མོ་ཞིག་ཁུར་ཏེ། ང་ཞིག་ཡི་ག་དག་ས་ང་དང་མཛད་སྒོ་ཞིག་མཛད་རིམ་མདོར་བསྡུས་ཤིག་བཅོས་སུ་ཡོད་པིན་གྲ་སྒྲིག། དེ་ནས་ཨི་མཛད་རིམ་པོ་ང་དང་བཅོ་དགོས་ཤེས་པོ་དོན་དག་དེ་ནས་རྒྱུ་མཚན་པོ་ཅི་ནོག་ཞུ་ན། དེ་ནས་ང་དང་སྤྱི་བཏང་དང་ང་དང་ཅིག་ལ་དྭགས་ཡོངས་པོ་དེ་ནས་མང་ཆེ་བོ་ད་ང་དང་ནང་པ་སངས་རྒྱས་པའི་ཆོས་ལ་བརྟེན་མཁན་ཅིག། དེ་ནས་དེ་ཡིན་པ་ནས་སོང་པ་སང་དེ་ནས་ང་དང་དེ་ནས་དེ་སྐད་དེ་ཡི་གེ་བོ་ཁྱེར་ཏེ་ནང་དེ་ནས་ང་དང་ཐོན་མི་སམ་བྷོ་ཊ་ནས་བརྒྱུད་དེ་ཡོང་མཁན་ནི་དེ་ནས་དེ་ཟུག་གི་སྐད་ཅིག། འོ་ད་དེ་ཟུག་གི་ཟུར་ཆག་སོང་མཁན་ནི་དེ་ནས་ང་དང་ལ་དྭགས་སི་སྐད་ཅིག་ཡིན་ནོག། ད་དེ་ལྟ་བུ་ལ་ང་དང་ལ་དྭགས་སི་སྐད་པོ་ང་དང་རྒྱ་ལ་དྲང་པོ་ལུས་ཤེས་ནང་། དེ་ནས་ང་དང་མི་ཉམས་གོང་འཕེལ་ཉམས་པ་སོར་ཆུད་མཛད་དགོས་ན། དེ་ནས་ང་དང་ཅི་ཡོད་ནོག་ཟེར་ན་སྐད་པོ་ཡིན་ནོག། ང་དང་སྐད་པོ་ལ་དེ་ནས་མི་ཉམས་གོང་འཕེལ་དང་ཉམས་པ་སོར་ཆུད་མཛད་དགོས་ཤེས་འདུག། ཅི་ཞུ་ན་དེ་ནས་ང་དང་དང་དེ་རིང་དུས་ཟིན་ན། དེ་ནས་ང་དང་དེ་ནས་ལ་དྭགས་སི་སྐད་ཡིན་འགྲོ་ཡི་གེ་ཡིན་འགྲོ། དེ་ནས་མ་མང་པོ་ཞིག་དག་ས་ད། ཐུར་ཡུལ་ཁ་ཅིག་ག་རྒྱ་ལ་ཡོད་འགྲོ་བ་ཡུལ་ཁ་ཅིག་ཡིན་ན་དེ་ནས་ང་དང་ལ་དྭགས་སི་ཡི་གེ་ཞུ་ཆོག་ད་ཅི་ཞུ་ཆོག་ང་དང་སྐད་མ་30བྷོ་ཊི་ལེང་ཝེཇ་པོ་བྷོ་ཊི་སྐད་པོ་དེ་ནས་ང་དང་མ་ནས་ཞལ་ཏ་ཞིག་སལ་ས་ནས་ཡིན་ནའང་དེ་ནས་ཅིག་ཞལ་ཏ་སལ་མི་ཤེས་མཁན་ཅིག་ང་དང་མ་འོ་བརྒྱལ་མ་མང་པོ་ཞིག་ཡོང་འདུག། མི་ཆེ་འབྲིང་ཆུང་གསུམ་མང་པོའི་ནང་ལས། དེ་ནས་ཡི་གེ་ཞིག་འབྲི་དགོས་ཟེར་ན་ད་མང་ཙང་ལས་མ་དཀའ་ལས་ཆེན་མོ་ཞིག་ཡོང་འདུག། དེ་ནས་ང་དང་སུམ་རྟགས་དག་གསུམ་མེད་པས་མ་འོ་བརྒྱལ་ཆེན་མོ་ཞིག་འདུག། དེ་ནས་དེ་སོགས་སོང་པ་སང་དེ་ཙོགས་སི་དཀའ་ངལ་ཀུན་སེལ་ལེ་ན་བསམ་སྟེ་དེ་ནས་ང་རང་དམིགས་ཡུལ་ཞིག་ཁུར་ཏེ་ལས་དེ་ནས་ང་དང་རོང་ཆོས་བརྒྱུད་དེ་ན་དེ་རིང་ང་ཞིག་ལེགས་མཛད་ན། དེ་ནས་སྔ་ཐོག་པོ་ཁྱེར་ཏེ་ན་དེ་ནས་ང་ཚོའི་མི་མང་ཚང་མ་ལ་དེ་ནས་སྔོན་འགྲོ། དེ་ནས་ཅིག་ད་སྔོན་འགྲོ་ཁྲིད་པ་ཙམ་ཞིག་མ་ཡིན་པ་ལས་བདེན་པ་དངོས་སུ་མདུན་ལ་བོར་ཏེ་ལས་མ་ནས་ཐུན་མངོན་སུམ་དུ་བཏང་བཅུག་སྟེ་དེ་ཚོ་ག་བཅོས་པིན། དེའི་སྟེང་ནས་དེ་ནས་ང་དེ་སུམ་རྟགས་རིག་གནས་སྐོར་དེ་ནས་ད་ལོ་ད་ཉོན་ཅིག་བསླབ་བསྡད་ནོག། ད་མ་འོངས་པ་ཡོང་ཆ་ཤ་ནས་ནང་དེ་ནས་ང་ཚོ་དེར་ལེགས་མཛད་གཅིག་པུ་ཙམ་མ་ཡིན་པ་དེ་ང་ཚོ་རོང་ཆོས་བརྒྱུད་གང་མེད་ན་ལ་དྭགས་གང་མེད་ན་དེ་ང་ད་ཞབས་ཕྱི་ཞུ་ཞུ་ཟེར་རེ་བ་ཡོད། དེ་སོང་པ་སང་དེ་ལན་པོ་དེ་ནི་ང་ཞའི་དམིགས་ཡུལ་པོ་ང་ཞའི་རོང་ཆོས་བརྒྱུད་ཚང་མའི་ནང་ཡོད་པིན་ཡོད་ཅེས་པོ་རོང་ཆོས་བརྒྱུད་ཚང་མ་ཨི་ཀ་རུག་རུག་བཅོས་ཏེ་བསྐོངས་ཏེ་བསླབ་ཅེས་སི་འཆར་གཞི་ཞིག་ཡོད་པིན་པ་ཡིན་ནའང་དེ་ང་དང་ཨི་ཏོག་དབྱིབས་19པའི་ནད་ཡམས་མེད་བྱས་ཏེ་དེ་ནི་མི་མང་པོ་ཞིག་ཚོགས་མ་ཉན་མི་མང་པོ་ཞིག་འདུ་མ་ཉན་པ་སང་དེ་ནི་ང་ཞ་ར་ཡིན་ན་ཡུལ་གོ་ཕུན་ཚོགས་གསུམ་མི་ནང་ནས་དེ་ནི་དེའི་ནང་ནས་ཀྱང་དེ་ནི་མི་ཉུང་ཉུང་ཅིག་མ་གཏོགས་ང་ཞ་དེ་ནི་འདུ་མ་ཉན་དེ་དེ་ཚོ་ཞིག་སོང་པ་སང་ང་ཞའི་དག་ས་ཨི་ཀ་དེ་ནི་ཅོ་ཅེས་པོ། དེ་ནས་དེ་དང་མཉམ་པོ་ལས་དེ་ནས་བྷོ་ཊི་སྐད་མཉམ་པོ་ལས་ཡི་གེ་མཉམ་པོ་ལས་དེ་ནས་ང་དང་ཕ་མེས་པའི་རིག་གཞུང་། དེ་ནས་ང་དང་དེ་ནས་ཅིག་གླུ་ཞིག་ས་ལ་ཡོད་འགྲོ། དེ་ནས་གར་ཞིག་ས་ལ་འགྲོ། དེ་ནས་ཅིག་མང་པོ་ཞིག་རབ་རོབ་མ་ཚུགས་པ་ལས་སྔན་མ་ག་ཟུག་ག་ཡོད། སྔན་མ་ཨ་བི་མེ་མེ་དུས་ལ་ག་ཟུག་ག་ཡོད། དེ་ན་ཙོགས་བཅོས་ཟེར་ལས། དེ་ནས་སྦྱང་ཅེས་བསླབ་ཅེས། ད་རོལ་དབྱངས་ཡིན་འགྲོ། ད་ག་ནང་བཞིན་གྱི་གར་ཞིག་ཡིན་འགྲོ། ད་ག་ནང་བཞིན་གྱི་གླུ་ཞིག་ས་ལ་འགྲོ། དེ་ནས་སྔན་མའི་ཁ་རང་ལུགས་སྲོལ་པོ་དེ་ནས་མ་ཉམས་པ་ཞིག་ང་དང་མཛད་དགོས་སོགས་ཟེར་གྱི་ག་ངས་ཁྱོག་ཐོང་ན་ཆུང་ཚང་མ་ཞུ་བ་ཕུལ་པིན། དེ་ནས་ཞུ་བ་ཕུལ་མཁན་ནང་བཞིན་ལ་ལས་ཁོ་ནང་དེ་ནས་མ་ནས་ཚ་ན་རྣམས་ཏེ། དེ་ནས་ལས་བྱེད་པ་ཡིན་འགྲོ། ལས་ཤོག་མཁན་ཡིན་འགྲོ། ཞབས་ཏོག་ཞུ་མཁན་ཡིན་འགྲོ། ང་དང་དེ་ནས་དགོན་གསར་ཨེ་སི་སབ་ནང་། དེ་ནས་ཀལ་ཅར་ཨེ་ཀེ་ཌེ་མི། དེ་ནས་ཁོང་ཆེན་མོ་ཚང་མས་ལས་མ་ནས་རོགས་མ་རྒྱལ་ལ་མཛད། ཚང་མ་ལ་དེ་ནས་སྙིང་ཐག་པ་ནས་ཐུགས་རྗེ་ཆེ་ཞུ་ཅིན། ཐུགས་རྗེ་ཆེ། བླ་མ་སྐུ་ཁམས་བཟང་ལ་གསོལ་བ་འདེབས། མཆོག་ཏུ་སྐུ་ཚེ་རིང་བར་གསོལ་བ་འདེབས། འཕྲིན་ལས་དར་ཞིང་རྒྱས་ལ་གསོལ་བ་འདེབས། བླ་མ་དང་འབྲལ་བ་མེད་པར་བྱིན་གྱིས་རློབས། ཕྱག་འཚལ་བླ་མ་མཁྱེན། དེ་རིང་ཚོགས་གཙོ་སྐྱབས་རྗེ་སྒྲུབ་དཔོན་ཁམས་བྲག་རིན་པོ་ཆེ་འཇིགས་མེད་ངག་དབང་རྣམ་རྒྱལ་མཆོག། འཕགས་པའི་དགེ་འདུན་ལྷན་རྒྱས། དེ་རིང་སྐུ་མགྲོན་གཙོ་མེའམ་པདྨ་དབང་མོ་ལེ། ཨི་གུའི་སྤྱི་འཐུས་ཨ་ཅོ་བསོད་ནམས་ཐར་རྡོས་ལེ། ཀུན་མཉམ་མེད་སྤྱི་འཐུས་ཨ་ཅོ་འཕྲིན་ལས་ནོར་བུ་ལེ། དེ་ནས་ཕྱོགས་གཞན་སར་པঞ্ಚ་འགོ་པ་ཡང་ཕྱོགས་གཞན་ན་སུ་ཀ་ནས་མི་མང་ལྷན་རྒྱས་ཚང་མ་ལ་དེ་རིང་ང་ཚེ་རིང་སྒྲོལ་མའི་ཕྱོགས་ནས་དེ་ཉེ་ཞ་རང་ཚང་མ་ལ་དེ་རིང་སྒྲིག་རིམ་མེད་ན་དགའ་བསུ་ཞུ། ཏེ་ནེ་འི་ཙོགས་སྒྲིག་རིམ་པོ་ཏེ་ནེ་ང་ཏེ་རོང་ཆོས་བརྒྱུད་ཏེ་ན་དང་པོ་རང་མཛད་དེ་ནོག། ཏེ་ནེ་ཏེ་ཕི་ཡ་ང་ཡ་མི་མང་ཚང་མའི་ཚབ་ཞུས་ཏེ་ཏེ་ནེ་སྐྱབས་རྗེ་ཁམས་བྲག་རིན་པོ་ཆེ་ཡ་སྙིང་ཐག་པ་ཡ་ཐུགས་རྗེ་ཆེ་ཕྱག་འཚལ་བླ་མ་མཁྱེན། རྩ་བའི་བླ་མ། ཏེ་ནེ་བདེན་པ་ང་ཏང་ཕུན་ཚོགས་བར་གསུམ་མི་ཀ་ཟུག་ཁོང་ངི་དམིགས་གཞི་ནང་བཞིན་ལ་ང་ཏང་ཚང་ཀ་དེ་རིང་ཞག་10་12་སི་ནང་ཀ་ཟུག་ཞིག་གྲུབ་འབྲས་བིང་སྟེ་ཡོད། ཅི་གྲུབ་སྟེ་ཡོད། ཅི་ཁོང་ས་ལ་མཛད་དེ་ཡོད། ཏེ་ཚང་མའི་ཕི་ཡ་ཏེ་ནེ་ངའི་སྙིང་ཐག་པ་ནེ་རྩ་བའི་བླ་མ་ང་ཏང་ཚང་མས་ཐལ་མོ་སྦྱར་ཏེ་སྙིང་ཐག་པ་ནེ་ཐུགས་རྗེ་ཆེ་བཀའ་དྲིན་ཆེ་ཞུ་ཨིན་རྩ་བའི་བླ་མ་ལ། བདེན་པའི་ཏེ་ནེ་ངས་ངོ་སྤྲོད་མདོར་བསྡུས་ཤིག་ཞུས་ན། ཏེ་ནེ་རྩ་བའི་བླ་མས་ཏེ་ནེ་ང་ཏང་ཏེ་ནེ་བདེན་པ་མི་ཉམས་གོང་འཕེལ་ཅི་རིགས་ཆ་རུག། ཏེ་ནེ་ཏེ་ན་ཉམས་ཆག་ཅི་ཏན་ཏན་ལ་སོང་ཏོག། ཏེ་ནེ་ང་ཏང་མ་འོངས་པ་ཏེ་ནེ་བདེན་པའི་ཏེ་ནེ་རྩ་བའི་བླ་མས་ཏེ་ཐུགས་སྣང་བོར་ར་མཛད་དེ་དེ་རིང་ངས་མདོར་བསྡུས་སུ་ཞུས་ན། རྩ་བའི་བླ་མས་དང་པོ་ད་ང་ཅག་ཕ་མ་རྒན་པ་གཞོན་གསུམ་ཕུན་ཚོགས་བར་གསུམ་མི་མི་མང་ཚང་མ་ལ་ཏེ་ནེ་བར་དོ་ཐོས་གྲོལ་ཏེ་ནེ་ཁོང་ལུང་སལ་ཏེ་མཉམ་པོ་བཀའ་སློབ་མཉམ་པོ་སལ་ལ་མཛད། མཉམ་པོ་མཉམ་པོ་ཏེ་ནེ་ང་ཏང་བདེན་པ་དུས་ད་ལྟ་བ་དང་བསྟུན་ཏེ་ཏེ་ནེ་རྩ་བའི་བླ་མས་པདྨ་བཀའ་ཐང་ངི་དབང་དང་མཉམ་པོ་ཞག་མ་10་རེ་འདྲ་ཏེ་ནེ་རྒྱུན་ཆད་མེད་པ་ཏེ་ནེ་མི་མང་ཚང་མ་རོགས་མཛད་དེ་ཏེ་ནེ་ང་ཏང་ཚང་མ་གཞན་ཡང་བཀའ་སློབ་མང་པོ་དང་གསུང་ཆོས་མང་པོ་སལ་ལ་མཛད། ཡིན་ཀྱང་ཏེ་ནེ་རྩ་བའི་བླ་མས་ཏེ་ནེ་ཁོང་ངི་ཐུགས་སྨོན་པོ་ཏེ་ནེ་ཅི་ལགས་ཟེར་ཧན་པོ་ང་ཏང་ཚང་མ་ཏེ་མཁྱེན་དགོས་ཤེས་པོ་ཁག་ཅན་ཚོར་ར་རག། ཏེ་ཕི་ཡ་ངས་རྩ་བའི་བླ་མ་ཡང་བསྐྱར་སྙིང་ཐག་པ་ནེ་ཐུགས་རྗེ་ཆེ་བཀའ་དྲིན་ཆེ་ཞུ་ཡོད། ཏེ་ནེ་སྤྱིར་བཏང་ངས་ཏེ་ནེ་ཡོང་ཅེས་བུད་ཁན་ནི་ལོ་མང་པོ་ཞིག་གི་སྔོན་ལ་ཏེ་ནེ་ཅིག་ངས་རྨི་ལམ་ཞུས་ནང་ཏེ་ནེ་ང་རང་ངི་རེ་བ་ཞུས་ནང་ཏེ་ནེ་རེ་བ་མ་ཆེན་མོ་ཞིག་ཡོད་པིན། རེ་བ་ག་ཟུག་ཞིག་ཡིན་ཞུས་ན་ཏེ་ནེ་ང་ཏང་ལ་དྭགས་དགོན་སྡེ་ནང་ལས་ཏེ་ནེ་ཨིང་ལིཤ་ཧིན་དི་ད་ཏེ་ནེ་ནང་བཞིན་ལ་བོད་ཡིག་ཟེར་རིན་ཅིག་ཡང་ཡོད་དེ་ནོག། ཏེ་ཨིང་ལིཤ་དང་ཧིན་དི་ཀུན་མ་ཏེ་ནེ་གཅིག་གི་སང་གཅིག་ཚ་ལགས་པ་དྲག་ག་ཡོད་དེ་ནོག། ཉེ་ཞ་ཚང་མས་མཁྱེན་ས་ལེ་ནོག། ཡིན་ནའང་ཏེ་ནེ་ང་ཏང་ལ་དྭགས་པ་ཞིག་ཡིན་ཁན་ནི་བཞག་སྟེ་ལེ། ང་ཏང་ནང་པ་སངས་རྒྱས་པ་ཞིག་ཡིན་ཁན་ནི་བཞག་སྟེ། ང་ཏང་ཡི་གེ་བོ་ཅི་ཡིན་ནོག། ང་ཏི་སྲོག་སྙིང་ཙོགས་པོ་ཅི་ཡིན་ནོག། སྲོག་པོ་ཅི་ཡིན་ནོག་ཞུ་ན་ང་ཏི་སྐད་ཡིན་ནོག། ང་ཏི་ཡི་གེ་བོ་ཡིན་ནོག་སོང་བ་ལེ། ང་ཏང་ལ་དྭགས་པ་ཞིག་བཅོས་པ་ནི་ཕར་ལ་ང་ཏི་སྐད་ལ་ཉ་ར་བཅོ་དགོས། ང་ཏང་ཡི་གེ་ལ་ཉ་ར་བཅོ་དགོས། ཏེ་ནེ་ང་ཏང་མོལ་ཅེས་ཚང་མས་མོལ་འདུག། ཅི་ཟེར་ན་ང་ཏང་ལ་དྭགས་པ་ཤེས་རིག་ཕྱུག་པོ་ཡིན་མོལ་འདུག་སོང་བ་ལེ། ཤེས་རིག་ཕྱུག་པོ་ཡིན་ཏེ་ང་ཏང་ཕན་ཐོགས་ཅེས་མ་ནོག་སོང་བ་ལེ། ཤེས་རིག་པོ་ང་ཏང་སྲུང་སྐྱོབ་མཛད་དགོས་ཤེས་པོ་ཁག་ཅན་ཡིན་ནོག། ཤེས་རིག་པོ་རང་ལ་ཡོད་ན་འཇོན་པོ་ཡིན་ནོག། ཤེས་རིག་པོ་རང་ལ་མེད་ན་ཏེ་བདེན་པ་རང་ང་ཏང་མ་ཅི་ཞིག་ཆོག་ལེ། ཏེ་ནེ་དམག་བཏང་ཆ་ཞིག་དང་དམག་ཆས་ཅང་མེད་ད་དམག་བཏང་ཁན་ཙོགས་ཤིག་ཚོར་ར་རག་སོང་བ་ལེ། ཏེ་སོང་པ་སང་ང་ཏང་ཏེ་ནེ་སྐད་ཡི་གེ་ང་ཏང་ཏེ་ནེ་རིག་གཞུང་རང་རང་ངི་ཀལ་ཅར་ཏེ་ཀུན་ཚང་མ་ཏེ་ནེ་མི་ཉམས་གོང་འཕེལ་ཉམས་པ་སོར་ཆུད་མཛད་ཅེས་པོ་ཚང་མས་ཏེ་ནེ་མི་རང་རང་སོ་སོའི་ཕྲུ་གུ་ཞིག་ཡིན་ནའང་འདྲ། ཨ་ཕ་ཨ་མ་ཞིག་ཡིན་ནའང་འདྲ། རྒན་གཞོན་བར་གསུམ་སུ་དང་སུ་ཞིག་ཡིན་ནའང་འདྲ། རང་རང་ཚང་མས་ཏེ་ནེ་འཇིང་པའི་ཀ་རང་རང་འགན་རེ་རེ་ཡོད་དེ་ནོག། འི་འགན་པོ་བསྣམས་དགོས་ཤེས་སང་ཡིན་ནོག་སོང་བ་ལེ། མ་ཁག་ཅན་ཡིན་ནོག། ཏེ་སོང་པ་སང་ང་ཏང་ཡོང་ཅེས་ཅན་ནི་ལོ་ཀུན་ནི་ནང་ཏེ་ནེ་མ་ནེ་ཐུགས་ཡིད་ལ་ཆ་མ་བཅུག་པ། ཏེའི་ནང་ནེ་ཀྱང་ང་ཏང་རིག་གཞུང་དང་ཏེ་ཟུག་གི་ནང་ང་ཏང་ཙ་པིག་ཙ་པིག་རིག་སྦྱོང་བརྡར་སལ་ལེ་ཅིག་ཡོང་ཡིན་ནོག། ཡིན་ནའང་ཏེ་ནེ་ང་ཏང་སྐད་ཡི་གེ་ནང་ལེ་སུམ་ཅུ་པ་ཟེར་ར་ཙོགས་རྟགས་འཇུག་ཟེར་ར་ཙོགས་ང་ཏང་བོད་ཡིག་གི་གྷ་ར་མར་ཞུ་བ་ལེ། བོད་ཡིག་གི་ཏེ་ནེ་སུམ་རྟགས་རིག་གནས་ཀུན་ནི་ང་ཏང་ཤེས་དགོས་ཤེས་མ་ཁག་ཅན་ཡིན་ནོག། ཏེ་ཀུན་སྟོང་ཆ་ཤེས་ཡིན་ནོག་སོང་བ་ལེ། ཏེ་སོང་པ་སང་ཏེ་ཚང་མ་ང་ཏང་ཚང་མས་ཏེ་ནེ་ཅིག་ཚང་མས་ཧུ་ཤར་མཛད་དེ་ཏེ་ནེ་ཡོང་ཅེས་ཅན་ནི་ལོ་ཀུན་ནང་ལ་དྭགས་དགོན་སྡེ་ཚང་མས་ལེ་དེ་རིང་མི་ཌི་ཡ་བརྒྱུད་དེ་ཉེ་ཞ་ཚང་མས་གཟིགས་ཅེས་ཡིན་ནོག། ཚང་མས་ཏེ་ནེ་ཧུ་ཤར་མཛད་དགོས་སོག། ཚང་མས་བརྩོན་འགྲུས་མཛད་དགོས་སོག། ཚང་མས་སྦྱང་དགོས་སོག། ཡོད་ན་ཤེས་སལ་དགོས་ཤེས་འདུག། ང་ཏང་གཞུང་ཚིག་གྲ་སྒྲིག་པ་ཀུན་ནི་ནང་ཏེ་ནེ་རྒྱབ་སྐྱོར་རོགས་རམ་ཏེ་ནེ་འི་ཐོག་པའི་ཀ་ཤེས་ཆེ་རིག་ཏེ་ནེ་མ་སལ་དགོས་ཤེས་ཁག་ཅན་འདུག། ང་ཏང་སྦྱང་ཁན་ཀུན་ནི་ནང་ཏེ་ནེ་སྦྱང་དགོས་ཤེས་པོ་མ་ཁག་ཅན་ཚོར་अभी I think एक वंडरफुल स्किट में किसी ने कहा था It has been an awesome workshop. So लग रहा है देखकर, उन्होंने जो समराइज़ किया कि 10 दिन का वर्कशॉप बहुत ही अच्छा रहा, सबों ने बहुत एंजॉय किया। हमारे स्टेट अवार्डी इधर हैं, so it's a pleasure कि उनका हम लोग आर्ट फॉर्म मैं विटनेस कर पाई। हमारे comperes, young comperes also did a wonderful job, all the girls here. I think Ladakhi, English, everything was so well done, so particularly appreciable. Councillor Kungyam, I think he started with कि बोटी लैंग्वेज हम लोगों का एक मैंडेटरी होना ज़रूरी है स्कूल्स में। Now school department is not something जो मैं देखती हूँ, but UT administration का, जहाँ तक I understand, उनका ये इनिशिएटिव रहा है कि हम ये बोटी लैंग्वेज को प्रमोट करेंगे जितना ज़्यादा पॉसिबल हो स्कूल्स में, क्योंकि national education policy में भी ङाता लोकल लैंग्वेज को प्रमोट करने का एक बहुत इम्पॉर्टेंट फोकस है। एंड हमारे काउंसलर इगू ने दो तीन बातें जो बोली higher education related, I have taken note और बहुत इम्पॉर्टेंट है। कहना हमारे लिए आसान है कि बच्चों को बाहर ना भेजें, लद्दाख में रखें। हम सब ने अपने बच्चे बाहर भेजे, मैं खुद बाहर से पढ़ी हूँ, लेकिन उन्होंने जो फ्लैग किया है बहुत ज़रूरी है कि जब हम लद्दाख से बाहर जाते हैं, बहुत सी इम्पॉर्टेंट चीज़ें हैं जो हम लूज़ करते हैं, चाहे अपना कल्चर से, रूट से जो अंडरस्टैंडिंग है। मेरी भी लैंग्वेज लद्दाख से स्कात ङाई ज़ुक देमो चोस्ते शेसा मितले। सो वो एक बहुत बड़ा डिसएडवांटेज रहा है मेरा बाहर पढ़ने के कारण। पहले हमारे चैलेंजेस थे, हम बच्चों को बाहर भेजते थे क्योंकि स्कूल्स यहाँ पे इतने अच्छे नहीं थे, टीचर्स अच्छे नहीं थे, कॉलेज अच्छे नहीं थे। मगर अब यूटी एडमिनिस्ट्रेशन ने बहुत एफर्ट कर रहे हैं कि हमारा education one of the best रहे all over India. India के लेवल पे भी हमारा एजुकेशन बेस्ट रहे। हमारे सिक्स कॉलेजेस हैं हायर एजुकेशन के under. University of Ladakh है और इस साल खालसे में हम लोगों का सिंधु सेंट्रल यूनिवर्सिटी भी most probably operate हो जाएगा इसी साल से academic session. Medical college खुलने वाला है लद्दाख में, लेह में, करगिल में इंजीनियरिंग कॉलेज खुलने वाला है। तो उसके बाद हम चाहेंगे as an administration और as a department of education कि हमारा एजुकेशन का लेवल अच्छा रहे, बेस्ट रहे और आप अपने बच्चे वहीं रहें। बाहर जाने का एक और रीज़न होता है कि एक्सपोजर चाहिए होता है स्टूडेंट्स को। सो वो भी अब कॉलेजेस में इस साल से एक्सचेंज प्रोग्राम्स बहुत हम प्रमोट कर रहे हैं ताकि हमारे बच्चे पढ़ें यहीं के कॉलेज में, मगर एक्सपोजर के लिए बाहर जाएं, चाहे वो साउथ है, चाहे दिल्ली है, चाहे जम्मू। ཏེ་ནེ་དེ་རིང་ངི་རིན་པོ་ཆེ་གཙོས་པའི་ཏེ་ནེ་ང་དང་སྤྱི་འཐུས་ནང་ཏེ་ནེ་ཉེ་ཞ་ཡུལ་པ་ཨི་ཀ་གྲ་སྒྲིག་མཛད་མཁན་ཚང་མ་མ་ཐུགས་རྗེ་ཆེ། མ་མང་པོ་རིག་ཆེ་ཞུ་ན་ཞག་བཅུའི་སྦྱོང་བརྡར་རེ་ན་ཏེ་ནེ་དེ་རིང་ཏན་ཏན་ན་ཏེ་ནེ་ཡོང་ཆ་ཆ་ནེ་ང་དང་ཁྱོག་ཐོང་ན་ཆུང་ཀུན་ལ་མ་སྦྱོང་བརྡར་རྒྱལ་ལ་སལ་ཏོག་ལེ། ང་མ་དད་པོ་སོང་ལེ། སྐྱོད་པ་སང་ན་དེ་རིང་ཁོང་ནེ་རིན་པོ་ཆེ་དབུ་མཛད་དེ་ཏེ་ནེ་ཁོང་ནེ་ཞག་བཅུའི་Initiative for Holistic Development of རོང་ཆོས་བརྒྱུད་ལོ་འོང་བས། ཏེ་ནེ་ང་དང་སྤྱི་ཡོངས་སེ་ཡར་རྒྱས་པོ་རོང་ཆོས་བརྒྱུད་དེ་ན་འགོ་འཛུགས་བཅོ་ལ་ཏེ་རིན་པོ་ཆེ་དབུ་མཛད་དེ་ཡང་སྤྱི་འཐུས་ནང་ཁོང་ཚང་མས་དབུ་མཛད་དེ་གཞུང་ཨིན་ན་ད་ལོ་ལོ་ནེ་ཕར་ལ་ཁོང་ནེ་ལོ་ཆུང་རྩི་ཅེས་སི་གྲ་སྒྲིག་ཨིན་ཏེ་འདུག། ཚང་མའི་སང་ཁག་ཅན་པོ་ཏེ་ནེ་ང་དང་ཡུལ་ཅིག་ཡར་རྒྱས་བཅོ་ཅེས་སི་ཕི་ཡ་ཡོན་ཏན་ཡོན་ཏན་ནང་མཉམ་པོ་མཉམ་པོ་ཏེ་ནེ་ང་དང་ཤེས་རིག་ལམ་ལུགས་སྲོལ་གུན་ཨིན་ནོག་ལེ། སོང་པ་ཏེ་གུན་ནང་མའི་ནང་བོར་ཏེ་ཏེ་རིན་པོ་ཆེ་དབུ་བཞུགས་སེ་ན་ཨི་ཙམ་ཉེ་ཞ་ཡུལ་ཆུ་ནེ་ན་ཨི་ཙམ་གྲ་སྒྲིག་མཛད་ཅེས་པོ་བདེན་པ་རང་མ་ཐད། ག་ཟུག་མ་ཡུལ་ཆེན་མོ་ན་ཐུ་ལུ་ན་ཏའོ་ན་ཨི་ཙམ་གྲ་སྒྲིག་རྒྱས་པ་ཆ་མེད། འདི་ཕྱི་གཉིས་ཀྱི་སྐྱབས་གནས་སྐྱབས་རྗེ་སྒྲུབ་དཔོན་ཁམས་བྲག་རིན་པོ་ཆེ་མཆོག། འཕགས་པའི་དགེ་འདུན་ལྷན་རྒྱས། དེ་རིང་འི་མཛད་རིམ་མི་སྐུ་མགྲོན་ནི་གཙོ་བོ་ང་དང་རང་ངི་རོང་ངི་ས་སྐྱེས། ཏེ་སྣ་ཚོགས་ལ་ཏེ་ UT administration ནང་ཁོ་ཏེ་གཞི་རིམ་གོང་མ་ཧ་ལ་ལེ་ཧ་ཡར་ཨེ་ཇུ་ཀེ་ཤན་ནང་ཏེ་སྐིལ་ནང་ཨིན་ཕོར་མེ་ཤན་ནི་སེ་ཀེ་ཊ་རི་མེ་ཌམ་པདྨ་དབང་མོ་ལེ། ཡི་གུར་ས་ན་སེ་སྤྱི་འཐུས། ཅིག་ཅོ་ཨིན་བསམ་སྟེ་རང་རང་ཅིག་སྦྱང་ཨིན་བསམ་སྟེ་སྦྱོང་བརྡར་པོ་མཐར་སྐྱེལ་སྒྲུབ་བཅུག་ཅེས་སི་ཕི་ཡ་ཁག་ཐུག་ས་མཛད་མཁན་པར་ཊི་སི་པེནཊ་ཧ་ལ་ལེ་སྦྱོང་བརྡར་རི་ནང་ཁོ་ཁག་ཐུག་ས་མཛད་མཁན་ཚང་མ་ལ་ཏེ་ནེ་འི་སྒྲིག་རིམ་མི་སྟིང་མཇུག་གི་མཛད་སྒོའི་སྐབས་མ་དྲང་པོ་ནང་མཉམ་པོ་ཆེ་ཆེ་རྒྱས་རྒྱས་ནང་མཉམ་པོ་རིན་པོ་ཆེ་སྐུ་མདུན་ནེ་ཐུགས་རྗེ་བྱིན་རླབས་ནང་མཉམ་པོ་མཉམ་པོ་ཏེ་ནེ་ང་དང་སུ་ཚང་མས་འི་འཛོམས་ར་བའི་དཔལ་པོ་སྤར་ཅེས་སི་ནང་ཁག་ཆེན་མོ་རྣམས་ས་མཛད་མཁན་མེ་ཌམ་པདྨ་དབང་མོ་ལེ་ཀ་སྐྱོད་ད་མཛད་ཅེས་པོ་ལ་སྙིང་ཐག་པ་ནེ་བཀྲ་ཤིས་བདེ་ལེགས་ཐུགས་རྗེ་ཆེ་ཞུ་ཅེས་ཨིན་ལེ། ཚང་མའི་སང་སྔོན་ལ་ཏེ་ནེ་སྒྲིག་རིམ་འདི་ཞག་ཤ་ང་དང་ཞག་10་ཞིག་སྔན་ལ་ཏེ་ནེ་ལ་དྭགས་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་སི་ཏེ་ནེ་སོ་ནམ་ནང་ཏེ་ནེ་ཀལ་ཅར་རི་སྐོར་རི་འཛིན་སྐྱོང་སྐུ་ཞབས་བསྟན་འཛིན་ཆོས་འཕེལ་ལས་སྐྱོད་དེ་ཏེ་ནེ་འི་སྒྲིག་རིམ་མི་སྒོ་འབྱེད་རྟེན་འབྲེལ་ལི་སྐབས་ལ་ཏེ་ནེ་ཅིཕ་གེསཊ་སི་ཚུལ་ལ་སྐྱོད་དེ་ཨིན་པིན། ཏེ་ནེ་ཏེ་ཟེར་ན་ཏེ་ནེ་ང་དང་ཚང་མའི་བར་ལ་ཁ་ཆད་ཅིག་ཡང་འི་སྦྱོང་བརྡར་རི་ཁག་ཅིག་གི་ནང་ཁོ་ཨ་ཏེ་ནེ་འི་སྦྱོང་བརྡར་པོ་ང་དང་རང་གཅིག་པོ་ཚུགས་པ་མ་བོར་ར་འི་རྩེས་གླུ་གར་རྩེས་གླུ་དབྱངས་ཏེ་ནེ་འི་དམིགས་བསལ་བཅོས་ཏེ་གཞུང་ལི་ལི་རིགས་ཀུན་ང་དང་རང་ཚུགས་པ་སྦྱངས་ཏེ་མ་བོར་ར་ད་རུང་མ་མང་པོ་ཞིག་གང་འི་སྦྱོང་བརྡར་རི་ནང་ཁོ་ཀོ་བིཌ་རི་ནད་ཡམས་ནང་ཡང་གནས་སྐབས་མ་མང་པོ་ཞིག་རྒྱུ་མཚན་མ་མང་པོ་ཞིག་གི་བཞག་སྟེ་འི་ཀ་ཐུགས་མ་ཐུབ། ཏེ་ངོ་ནེ་ཕི་ཡ་ང་དང་འཆར་གཞི་ཅིག་འདིང་ན་ཅི་རྒྱལ་ཞུས་ཏེ་རིན་པོ་ཆེ་སྐུ་མདུན་ནང་ཡག་པོ་གྲབས་ཞུ་ན་པོ་ཏེ་ནེ་ང་དང་འི་སྐབས་པེ་ཀ་ང་དང་ཁོང་ཚང་མའི་ཕི་ཡ་དེབ་ཞིག་སྤེལ་ན་ཞུ་ཀ་ནེ་འཆར་གཞི་དགོངས་གཞི་ཞིག་རིན་པོ་ཆེ་སྐུ་མདུན་ཀ་ནེ་ཕེབས་ཏེ་ཨིན་པིན། ཏེ་ནེ་ཏེ་བོའི་ཀ་ནས་ཏེ་ཏེ་ནེ་ང་དང་ཏེ་ན་ཞག་ནེ་ཕར་ལ་ལས་ཅོ་ཅེས་ང་དང་ནཱ་རོ་པ་ཕེ་ལོ་ཤིབ་ནེ་ཕྲུ་གུ་ང་དང་ཕེ་ལོ་གཉིས་མ་ཧུ་ཤར་གཉིས་ལིག་ཙེ་ནང་ཁོ་ཚར་གཅིག་མན་གཉིས་མན་གསུམ་སྐྱོད་དེ་རིན་པོ་ཆེ་སྐུ་མདུན་ནང་པོ་མི་ཊིང་མཛད་དེ་ཏེ་ནེ་ཀལ་ཅར་ཨེ་ཀ་ཌེ་མི་ནང་ཁོ་ཞག་ཧ་ལམ་15་ཞིག་བཞུགས་ཏེ་ཏེ་ནེ་གཞུང་ལི་དེབ་ཞིག་ཏེ་ནེ་ཀ་དེབ་པོ་ཏེ་ནེ་སི་རིཕ་བོ་ཏི་གཅིག་པོའི་ནང་ཁོ་མན་པ། ཏེ་ན་བོ་ཏི་བོ་རོ་མན་ན་ཞུ་ཅེས་མ་ནེ་ལེ་ཀ་མ་མང་པོ་ཞིག་ང་དང་བསོད་བདེ་མེད་ཁན་ནི་ཨི་ཟུག་བསོད་བདེ་མེད་ཁན་ཞུ་ཡོད་ནང་ཡ་སྤོས་པེ་སྤེ་ར་ཞུ་ཡོད་ནང་ང་དང་གཞུང་ལུགས་པོ་ང་དང་ཤེས་རིག་པོ་ལེང་གུ་ཨེཇ་ཞིག་ཅིག་ཅིག་བཞག་སྟེ་ཁ་ཏེ་ལུས་མ་ཆུག་ག། ཏེ་ནེ་ཏེ་རོ་མན་ནི་ནང་ཁོ་བསྒྱུར་ཏེ་གཞུང་ལུགས་ Translation Melodies from the Mammoth Land ཞུས་ཏེ་ཧ་ལ་ལེ། གླུ་དབྱངས་སི་ཕྱག་འབུལ་ཞིག་ང་དང་རོང་ཆུ་རྒྱུད་ནང་ཧི་མ་ལ་ཡའི་ལྗོངས་སི་ཞུ་ཁན་ནི་དེབ་ཞིག་སྤེལ་ཅེས་སི་ལ་སིར་ངོན་ཏེ་ཞག་པོ་ཞུ་རུ་སོང་། ཏེ་སྔ་མ་ཧེ་པགས་ན་པོ་རིན་པོ་ཆེ་སྐུ་མདུན་ནི་བྱིན་རླབས་ནང་མཉམ་པོ་ཏེ་ནེ་མི་སུ་ཚང་མའི་ཕྱག་ལས་དམིགས་བསལ་བཅོས་ཏེ་ང་དང་ལ་མོ་ནང་ཏེ་ནེ་ས་ལོ་ནི་གཉིས་ཞུས་ཏེ་ནཱ་རོ་པ་ཕེ་ལོ་ཤིབ་བི་ཕེ་ལོ་གཉིས་ཀྱི་ཉིན་མཚན་མེད་པའི་བརྩོན་འགྲུས་བཅོས་ཏེ་ཀ་རོང་ས་ཤ་ལའི་བྲེ་རི་ཁོང་བཞུགས་ས་མེད་འགྲོ། ཏེ་ནེ་བོ་ཏི་གི་ནང་ཁོ་འབྲི་ཁན་ཅིག་བཙལ་དགོས། ཏེ་ནེ་ཨིང་ལིཤ་ནང་ཊྲན་སི་ལེ་ཤན་རྒྱུ་མཚན་རུ་ཅིག་པོ་ད་མ་ནེ་རྒྱ་གར་པ་སོང་པ་སང་མ་སྐལ་ལ་སོང་པ་སང་ཕརསྟ་ཌྲཱཕ་པོ་ཏེ་ནེ་རིན་པོ་ཆེ་སྐུ་མདུན་ནི་ཐུགས་རྗེ་བྱིན་རླབས་ནང་མཉམ་པོ་དེ་རིང་ང་དང་འི་ཀ་སྒོ་འབྱེད་རྟེན་འབྲེལ་ཏེ་རང་དམིགས་བསལ་བཅོས་ཏེ་ཨའིས་ཧོ་ཀི་སྤོར་ཊི་ཟེར་ན་ཁོ་ཙེ་ཞིག་སུ་ཚང་མ་ནང་སྟུན་ཏེ་སྐབས་ཟེར་ན་ཁོ་ཙེ་ཞིག་རྒྱབ་པ་ལུས་ཆ་ཁན་ཙོགས་ཤིག་ཧེ་སབ་ཅིག་འདུག། ཨིན་ནའང་ད་ལོ་ཏེ་ན་སྦྱོང་བརྡར་རི་རིང་ལ་ང་དང་ན་ཕྲུ་གུ་གུན་ལ་ཏེ་ནེ་སི་ཀེཊ་བོཌ་རིག་གཡར་ཏེ་ཁྱོངས་ཏེ་སྦྱོང་བརྡར་རིག་ཅོ་ན་པོ་ཁུན་མ་དྲང་པོ་ན་ཡང་པོ་ཧ་ལས་ཤེས་སི་སི་ཀིལ་དམིགས་བསལ་བཅོས་ཏེ་ཕྲུ་གུ་ཆུང་ངུན་ནང་ཁོ་ལོབས་ཏེ་འདུག་ན་ལ་ལེ། སྐྱོད་པ་སང་ཏེ་ནེ་ཏེ་ཞག་པོ་ངའི་དམ་བཅའ་ཞིག་ཞུས་པིན། ཏེ་ནེ་ཀ་བའི་ནང་ཁོ་ཏེ་ནེ་ངའི་ཀ་ནེ་ཐབས་བཅོས་ཏེ་ཁྱོང་ནང་སི་ཀེཊ་པོ་ཁེ་ཏེ་ན་ང་ཞེ་ཁྱོན་ཞུས་པ་སང་ཏེ་ནེ་ང་དང་རིན་པོ་ཆེ་སྐུ་མདུན་ནི་ཐུགས་རྗེ་བྱིན་རླབས་བཀའ་དྲིན་ལ་ཏེ་ནེ་ང་དང་ཤེས་ཁན་རིག་ངོ་ཤེས་རིག་ཕྱི་རྒྱལ་ལ་ཡ་ཏེ་ནེ་འི་ཟུག་ཞིག་ཧ་ལ་སི་ཅུ་ཨེ་ཤན་ཅིག་གནས་སྐབས་ཤིག་འི་ཟུག་ཞིག་འདུག་ཞུས་པ་སང་ཏེ་ནེ་ཁོང་ངི་ཏེ་ནེ་ངའི་གྲ་སྒྲིག་ཅོ་ཨིན། ང་ཁྱོང་ཁན་བོ་ཚོལ་ཟེར་པ་སང་ཏེ་ནེ་ཏེ་ན་ཙོགས་ལ་ཅི་ཚང་མ་རྟེན་འབྲེལ་འགྲིག་ཨིན་སོང་སྟེ་ཏེ་ནེ་ཁྱོང་ཁན་ཅིག་ཡང་ང་དང་པར་པར་ཡ་ལེ་ནེ་ལིག་ཚེ་ས་མན་གལ་ཆེས་ལ་མི་ཆ་ཁན་ཐོབ་མི་རུག། སྐྱོད་པ་སང་ཡུ་ནིའུ་ཇར་སི་ཟེར་ས་ནེ་ཕྱི་རྒྱལ་ལ་ཨ་མི་རི་ཀ་ནེ་ཏེ་ནེ་འི་ཟུག་པ་སི་ཀེཊ་ཏེ་ཀི་ལོ་ཧ་ལམ་35་ཞིག་ཏེ་ནེ་ང་དང་ཕརསྟ་འི་ཟུག་པོ་ཀོན་སའིན་མེནཊ་བོ་ལེབས། ངའི་པྲོ་པོ་ཟལ་བོ་ཡོང་ཅེས་ཤ་ནེ་ནང་ཁོ་རོང་ཆུ་རྒྱུད་དེ་དམིགས་བསལ་བཅོས་ཏེ་བྱང་ཐང་སྒང་པའི་ནང་ཁོ་ཕྲུ་གུ་200་ཞིག་གི་ཕི་ཡ་ཏེ་ནེ་ངའི་སི་ཀེཊ་དང་ཕུལ་ཨི་ཀུའིབ་མེནཊ་ངའི་བཅོས་ཏེ་ཡོད། ཏེ་ང་མ་ཐད་པོ་ཚོར་ར་རག། འི་སྐབས་པ་ཀ་ངའི་སྨོན་ལམ་ཞུན་རིན་པོ་ཆེ་སྐུ་མདུན་ལ་ཅི་ཞུ་ན་འི་ལིག་ཚེ་བའི་ནང་ཁོ་ང་དང་བྱང་ཐང་ལྗོངས་སི་ཀ་བའི་ནང་ཁོ་ཉུང་མ་སབ་ཌི་བི་ཞན་ཀོན་སི་ཊུ་ཨེན་སི་གསུམ་ཡོང་ནོག་ཧ་ལ་ལེ། ཏེ་བའི་པྲེ་སི་ཌེནཊ་Student Association for Village Education ཞུས་ཏེ་ཏེ་བའི་པྲེ་སི་ཌེནཊ་ང་དང་འཕྲིན་ལས་ང་དང་རང་ཡུལ་ནེ་ནོག། སྐྱོད་པ་སང་ཁོང་ཏེ་ནེ་བྱང་ཐང་སྒང་པའི་སློབ་ཕྲུག་ངོ་ནེ་སྡེ་ཁག་གི་པྲེ་སི་ཌེནཊ་མ་གོ་ས་མཐོན་པོ་བཞུགས་ཏེ་ནོག། ངས་རིན་པོ་ཆེ་སྐུ་མདུན་ལ་ཏེ་ནེ་འི་སི་ཀེཊ་200་བའི་ཕུད་དེ་སི་ཀེཊ་15་བོ་དེ་རིང་ང་དང་འི་ཀ་ཡོད་ལེ། སྐྱོད་པ་སང་རིན་པོ་ཆེ་སྐུ་མདུན་ནེ་རོང་ཆུ་རྒྱུད་ནང་བྱང་ཐང་སྒང་པའི་ཕི་ཡ་ཏེ་ནེ་འཕྲིན་ལས་ནོར་བུ་ཨ་ཏེ་ནེ་ཞིག་གོལ་དར་ཞིག་ནང་མཉམ་པོ་ཏེ་ནེ་འི་སི་ཀེཊ་རི་བེག་པོ་ཏེ་ནེ་ཁོང་ན་ཧེནཌ་ཨོ་ཝར་མཛད་དེ་ཏེ་ནེ་ཡོང་ཅེས་ཤ་ནེ་དུས་སི་ནང་ཁོ་ཏེ་ནེ་བྱང་ཐང་སྒང་པའི་ནང་ཁོ་རོང་ཆུ་རྒྱུད་སྒང་པའི་ནང་ཁོ་ཏེ་ནེ་ཨའིས་ཧོ་ཀི་སི་པོར་ཊི་སི་ནང་ཁོ་ཕྲུ་གུ་ཚང་མ་ཞུན་ཅེས་སི་ཕི་ཡ་ཏེ་ནེ་ཕྱག་ལས་གང་ཤ་ནེ་ཏེ་ནེ་བྱིན་རླབས་ནང་ཐུགས་རྗེ་གནང་མཛད་ཞུས་ཏེ་ཏེ་ནེ་སྨོན་ལམ་ཡང་ཞབས་ཕྱི་ཆེན་མོ་ཞིག་རོང་ཆུ་རྒྱུད་ནང་མི་མང་ལ་འདྲོངས་ཏེ་ནོག། ཏེ་ནེ་ཏེ་བོ་ཞིག་ནོག་ལེ་སྤོབས་པ་བཅུག་ཅེས་གཞན་མ་ལེ། སྐྱོད་པ་སང་འི་སྐབས་པོ་རིན་པོ་ཆེ་སྐུ་མདུན་ནེ་ང་དང་ཐུགས་རྗེ་བྱིན་རླབས་ནང་མཉམ་པོ་ཏེ་ནེ་འི་སྐབས་པོ་འི་གནས་སྐབས་པོ་འི་ཞག་10འི་རིང་སི་སྦྱོང་བརྡར་རི་ཀ་གྲུབ་འབྲས་པོ་ངེ་ཞེ་སེ་ཀ་ཕབ་སེ་བོར་ཅེས་པོ་ངེ་ཞ་རང་གཅིག་པོ་ཕི་ཡ་མན་པ། ཏེ་ནེ་རོང་ཆུ་རྒྱུད་དང་ལ་དྭགས་དང་བྱང་ཐང་སྒང་པའི་ཕི་ཡ། ཏེ་ནེ་ང་ནི་རེ་ཌི་ཅོ་ག་མཛད། ཨ་ཀ་ནེ་གསོལ་རས་རྣམས་སལ་མཛད་མེ་ཌམ་པདྨ་མེ་ཆག་ཆག་མེ་ལེ། ཏེ་ནེ་ཐར་ཌ་པོ་ཟི་ཤན་པོ་ཁྱེར་ཏེ་ན་སྐལ་བཟང་སྒྲོལ་མ་དུག་ལེ། ཏེ་ནེ་ཉེ་རང་རེ་ཌི་བཞུགས་ས་མཛད་ལེ། ཏེ་ནེ་ཐར་ཌ་པོ་ཟི་ཤན་པོ་ཁྱེར་ཏེ་ཏེ་ནེ་ཨིང་ལིཤ་གྲེ་མར་ནང་པོ་ཁྱེར་ཏེ་ན་ཅི་ལོ་འཇིགས་མེད་དབང་མོ་ཐར་ཌ་པོ་ཟི་ཤན་ལེ། ཏེ་ནེ་ཊྲེ་ཌི་ཤ་ནལ་ཌཱནས་ནང་ཊྲེ་ཌི་པོ་ཁྱེར་ཏེ་ན་ཏེ་ནེ་རིག་འཛིན་དབྱངས་སྒྲོལ་དུག་ལེ། ཏེ་ནེ་ཁོང་གཙུག་ལག་ནེ་བཞུགས་ཏེ་ནོག་ལེ། པོ་ཁྱེར་ཏེ་ན་ཏེ་ནེ་ཨིན་ན་ཀལ་ཅར་རི་ཐོག་ནེ་འཕྲིན་ལས་འགྱུར་མེད་དུག་ལེ། ཞུ་བ་ཕུལ་ལེན། ཏེ་ནེ་མེ་རམ་པདྨ་དབང་མོའི་ཕྱག་ནེ་ཏེ་ནེ་གསོལ་རས་པོ་གནང་ས་ད་ཞུས་ཏེ་ནོག། དོན་གྲུབ་དབང་ཕྱུག་དུག་ལེ། ཏེ་ནེ་ ཏེ་ནེ་འཇིགས་མེད་ཕུན་ཚོགས།